መርሐባ ብኩም ሓይሳም ወሓይሳት መተቕብለትና፣ ከፎ ዓልኩም? በርናምጅና ናንብት ሌና። ናይ ዮም በርናምጅና ራፍዑ ለሀላ ኣርእስ ፈዛዐት ሸዓብ እት መዳፍዓት ሕማም ኮሮና ቫይረስ ከፎ ክምሰል ህሌት እግል ንትናወልቱ። ዲብል ናይ ዮም በርናምጅና ዓዝማም ለህሌና ሳልሕ መሐመድ ስዒድ ነግዓይቱ። ሳልሕ መሐመድ ስዒድ ነግዓይ ጠብዓን ማስተርስ እብ እድንያይ ዓፍየት ቡ። ከሳልሕ፣ ክእን ለመስል በርናምጃት ዶል ንሓዜ ዲማ ንዓዝመካ ወሽኩረን ብዙሕ ንሓምደካ ምስላ ብክምቱ ናይ ሽቁል ጫወት እግል በርናምጅ አው ሸዓብ ሓብሬ እግል ተሀብ ምጸትካ ብዙሕ ሓምደካ፣ ሽኩረን። ከአው ክም አወላይ መበገሲ እግል ልግበእ እግልና፣ ጠብዓን እንተ ድራሰትካ ለማስተርስ ለወዴከ እበ ዲብ እድንያይት ዓፍየት ዲቡ እታ ለወረቀትካ አው ለሸሃደት ለናይካ፣ ክም መእተይ እግል ልግበእ እግልና፣ እድንያይ ዓፍየት ዶል እምብል ናዩ አምር ዐቢ እግል ልግበእ ሰበት ቀድር፣ እንዳ ተሓጨርካ እድንያይ ዓፍየት መባህለቱ ምስል እለ ዘለህሌና አውቃት እንዳ ተጻበጥካ እግል ትሽርሖ እግልና ትፈደን። እድንያይ ዓፍየት ክም አዜ እለ ኮሮና ወድሓ እግልና ለሀላ፣ ዎሮት ምጅተማዕ ተሐተ አካን በኑ ለነብር፣ ናይ ኖሱ መሻክል ዓፍየት ለቡ ወበኑ ወዲቡ ሌጠ ለተሐደድ ኢግብአቱ። እዜ እድንያ እትላ እዜ ህሌና እተ ለሐዘት ቀርየት ቅይርት እቱ ለህሌት ወቅት፣ ሐተ ክፋል ናይ እድንያ ሕማም ዘሀረ ምን ገብእ፣ እግላ ሬመት ክፋል ናይላ እድንያ ለብዕደት እግል ልተምትማ ክም ቀድር በዲሩ እሙር ሰበት ቱ፣ እሙር ቱ ኖስ ኖስ ምስላ ዕላቀት ለምጅተማዕ ሕድ ለሀለዩ። ሰበት እሊ፣ እድንያይ ዓፍየት እብሊ መጃል እሊ፣ እት ሐተ አካን ዛሂረት ናይ አከይ ዓፍየት ዘህረት ምን ገብእ፣ እተ አካና እግል ትተንሸሽ ወእተ አካና እግል ትብጠር ምን በዲሩ ሕፋዝ እግል ሊዴ ወሚ ውቃያት እግል ልግበእ ቡ ወሚ ምስዳር እግል ትትነሰእ ህሌት እግላ ዲቡ ለልሐፍዝ ቱ ዓመተን። እሊ ሄኒ ክም አዜ ርኤናሃ፣ እሊ ኮሮና እት ውሃን ምን አንበተ፣ ዮም ሌላ ለተርፈት ዐድ ይህሌት ምን እምብልመ ትረዛቅ ኢኮን፣ ለእኑ ኩለ ለእድንያ ዓማ። አዜ ለምሽክለት ለእት ውሃን ዘህረት፣ ለው ለእድንያ ኩላ ብሕድ ዕላቀት አለበት ገብእ፣ እተ ውሃና ወተመት ዐለት ወሲና ወጠንሸሸት ወአክለሰት። ላኪን ለምሽክለት ዓፍየት ለእት ቻይና ዘህረት፣ እት ውሃን ዘህረት፣ እግልና አክል አይ መደረት ክም ወደ ዲብና፣ እለ ለኮሮና ወድሓ ለሀላ ዛሂረት ተባህለት። ተማም። አዜ ጠብዓን ክማ መሰለን አርቃም ምን አምዕል ዲብ አምዕል፣ ምን ሰዓት ዲብ ሰዓት እብ ደጋይግ ትወስክ ለሀላ። አዜ መሰለን 2,094,884 እብል ሕማም ለትጸበጡ ቶም፣ ዮም ሌጠ 12,512 እብል ሕማም ለጽቡጣም ዐለው፣ ወለሞተው ህዬ 135,569 ቱ። ዮም ሌጠ 1009 ነፈር ማይታም ዐለው በህለት ቱ። ከምስል እሊ እንዳ ትጻበጥና ዶል እንርእዩ ለፈዛዐት ናይ ሸዓብ፣ እግላ ዮም ሐቴ ለትቀረረ ቀራር እብ ሕኩመት አስክ ዮም 21 ክል ዎሮትካ ዲብ ቤቱ እግል ልጽናሕ ሐረከት እግል ትብጠር ለአትበህላ፣ ለፈዛዐት ናይ ሸዓብ፣ እንተ ክም ዕዱ ናይ ውዛረት ዓፍየት ወእብ ዐብዩ የኒ እድንያይ ዓፍየት ሰበት ደረስካ፣ ፈዛዐት ናይ ሸዓብ እብ ቀፎ ትትቀየም፣ ለአኑ ለሕማም እሊ መደረቱ ዐባይ ክምሰልታ እብ ለትፈናተ ወቅት ሐብሬ ልትሀየብ ሰበት ጸንሐ አምሮ ሀላ። ከፎ ትሸርሑ እግል እሊ? ወላሂ፣ አዜ አነ ሸዓብ ዶል እምብል፣ አዜ መምክን ሸዓብ ናይ ኤሪትርያ ዶል እነሲ፣ ክእነ ህሌት ፈዛዐት ናዩ፣ እክል ሕድ ክማ ተአትሐዜ ካፍየት ፈዛዐት ህሌት እግሉ፣ ፈሀም ካፋ ሀላ እግሉ ወላ ኢኮን፣ እግላ ልትሀየብ ሀላ ሐብሬታት እብ ዋጅብ እት መዓሉ ለአውዕሉ ሀላ መ ኢኮን፣ ልትጀበር ሀላ ከእት ቤቱ ልትከረዕ ወላ እግል መስለሐቱ ክምቱ እንደ አመረ ሰኒ ክቡተ ሀላ እግል ኢበል አነ አዜ መምክን ናይ ተቅይም እግል ሀብ እገድር ለኢኮን፣ አወል ምን አስመራ ሰበት ኢፈገርኮ ለሸዐብ ለብዕድ ኮ ሀላ፣ ኮ ክቡት ሀላ እግል ትፍሀም ይገድርኒ። ላኪን ብዝሓም ህለው ለአተስሎ ዲቤ፣ መ ሀላ፣ ክእነ ሀላ፣ መ በጽሐኩም፣ ወእግልሚቱ ክእነ፣ እግልሚ ለልብል ምኑ ለትነስኡ ተቅይም፣ ውትሊ ሻሬዕ ናይ አስመረ ለትርእዩ ሙጅተማዕ ሚ ወደ ሀላ፣ ጠብዓን ፉጁዕ ዐለ፣ መፋጅአት። ክእነ ለእኑ እተ እድንያ ለብዕደት ልርእያ ለሀላ ወእንሰር ክእነ ኢቲደ እሉ ሀላ፣ ክእነ ኩለ ኮሮና፣ ኮሮና ሐቆ ገአ፣ ንዛም ናይ ፍጃዕ ሀላ። ፍጃዕ ሄኒ እንደ ፈርሀካመ ሄኒ ለአትሐዜከ ራትዐት ምስዳር እግል ትንሰእ ገድር ሚ ኢኮን። ፈርሀት ሌጠ ካፍየት ኢትገብእኒ። ለመዕሉማት ለትትሀየብ ህሌት አክል ሕድ ዋጅብ ተወፍያ ህሌከ ሚ ኢኮንመ እግል ተአንተብህ እግሉ ወጅብ። አዜ ብዝሓም እት ሻርዕ ብዋርድያት ቱ ልትከረዕ ለአዳም፣ አያ ትገይስ ህሌከ፣ ወረቀት ብከ ሚ ኢኮን፣ እግል ሚ ትገይስ ህሌከ፣ ዎሮት ነፈር ልፍገር ሐረከትኩም አውሕዶ እንደ ልትበህል፣ አዳም ብዙሕ እግል ኢጊስ ለሐዜ፣ እሕትያጃቱ እግል ለአግደ ሐዜ። አዜ ሙምክን ምነ መስአለት፣ ምነ መደረት ለሕማም ለአመጽአ ዲቡ፣ ለዮም ተአትሐዝዩ ህሌት ቀረዱ እግል ልግደ ለሐዜ ገብእ። ላኪን ህቱ ሌጠ እንዲ ኢገብእ፣ ለዓፍየት ናዩ አክል አይ ተእሲር እተ ምጅተማዕ ለብዕድ ክም ወዴ ልፍሁም ለሀላ ኢመስለኒ። አዜ ጠብዓን ምነ መድሙን እንዴ ኢንፈግር፣ አይዋ። ለ21 አምዕል አዳም ምን ቤትከ ኢትፍገር ሐቆ ትብል ለትበህላ፣ አይዋ። እግል ሚ አትሐዛ መሰለን እንተ ክም ምኤምራይ፣ አይዋ፣ ዓፍየት። አዜ ለዐለ ሐሰባ ድራሳት ለገብእ ዐላ፣ ምነ አምዕል ለጥያረት እግል ለመንዐና ቤልና፣ ወሕና አሳሰን እብ ጀውቱ እግል ልምጽአና ገድር፣ እብ ጀውቱ ቀደም ለአማጽእና ለሀላ። ምነ አምዕል ለሀ ሐር ለአተው አንፋር ሐቆ ተሐጀዘው፣ ምስሎም ዕላቀት ለዐለት እግሎም አንፋር እግል ለህሉ ሰበት ገድሮ እተ ቀበት ለምጅተማዕ፣ ወህቶም እግል ኖሶም ዓፍየቶም እግል ትድመን ብእቶም ለሕማም ሀላ እቶም ሚ ኢኮን፣ ሰሊማም ህለው ሚ ኢኮን፣ እላ ተአሰብት፣ ሀላ ዲቦም ምንጌ ለአትሐዝዮም ለወጅቦም ረዓየት እግል ልግባእ እግሎም ወአለቡ ዲቦም ማንጌ ክም አለቡ ዲቦም እንዴ አካድከ እግል ተአፍግሮም። ምኖም ወኬን ለኢደሌካሁ እተ ቀበታ ሙጅተማዕ እግል ለሀለ ለገድር፣ እሊ ሕማም እሊ እግል ለሀለ እቱ ለገድር ነፈር ሀላ ምን ገአመ ሄኒ እትለ 21 ምዕል እግል ልዝሀር እቱ ገድር። ለአኑ ዓመተን ምን ክልኤ ምዕል እስክ 14 ምዕል ከህሊ ለአሻይር እንዴ ኢለርአ ለሕማም እት ዎሮት ነፈር። ገለ ገለ ድራሳት አዜመ እንደ ሐቲ ማዕሉመት ኢተርአ ዲቡ ለነብርመ ነፈር ሀላ። ወላኪን አስክ እላ ለአትሐላልፉ ምኑ እት ብዕዳም እግል ለዐድዩ ገድር ልትበህል። አዜ ምን ብእቱ ምን አለቡ እቱ ሰበት ኢትፍህም፣ ዐለ ለአቀል እሎም ሽኩክ ህሌከ እት መከልከሎት እግሎም ከርዕ ህቶም ከሆሎ ሓለት ዓፍየቶም ደምን፣ እግል አትሐዝዮም ፍሕስ ወዴ እግሎም ወሰሊም ለጸንሐ ተአፈግሩ ወለ ብእቱ ሄነ እት ዕላጅ ተአትዩ። እዚ ምነ ሙጅተማዕ ብዕድ ፈንትዩ። ላኪን ለሙጅተማዕ እት ቀበቱ እግል ለህለ ሰበት ገድር፣ ምነ ሕጁዛም ለህለው በረ እግል ለህለ ሰበት ገድር፣ እትለ 21 ምዕል እግል ልዝሀር እግልና፣ ለአዳም ሐረከቱ እግል ለአክፍፍ ወእግል መጃምዕ ናይ ሙጅተማዕ ለገብእ ዲቡ አካናት እንደ ደብአከ፣ ምስል ለህሌት እግሉ ዕላቀት ከፈፎት እግሉ እንደ ትበህላቱ። ዘለ ሳምን ዝያድ እግል አድመኖት ለኢኮኒ፣ ለሸይር እንደ ኢለርአ ዲቡ፣ ስክ 14 ምዕል ለከልእ ዓመተን። አዜ አሸይር ሐቆ አርአ ሄኒ ጉንፋእ ትትብል። ሙምክን ለአሸይር ለእለን እንሰሜ ሐዝ ወስዕለት ወዴክ ትንፋስ። እለን በዲር እትሊ ሙጅተማዕና፣ እት አይ ሙጅተማዕ ለልሓስላ ምን ጉንፋእ እግል ቲደዩ ትገድር፣ ኒሞንያ ቲደዩ ትገድር፣ ቲቢ እግል ቲደዩ ትገድር፣ ወህቱት እንደ ትብልመ እግል ቲጊስ ገድር። አዜ ደማን አለብካኒ፣ ኮሮናቱ ለሕማም ወነፈር እቡ ሕሙም ሀለ ሚ ኢኮን፣ ደማን አለብካኒ። በስ ሚ ትወዴ ሕና ክም ውዛረት ዓፍየት እሊ ነፈር ክምሰሉ ስዕለት ብእቱ ሚ ኢኮን። እት አይ መስታሽፋ ለሐኪም ደለርዩ ለስዕል ሐዝ ብእቱ ኮይስ። በረ ጋይስ ዐልከ እትለን ክላል ክልኤ ሳምን፣ ኦሆ፣ ጋይስ ዐለ ምን ገብእ፣ ሙባሸረተን ኮሮና ሸከክ ወተሐጅዙ እግሉ፣ እንደ ሐጀዝካሁ በኑ፣ ከስሳ ጀሀት ዲበ እንደ አተሰልከ ጠዋሊ በዐረብየቶም ነስእዎ ፍሕስ ገብእ እግሉ። ላ ጋይስ ኢኮን፣ ሱፉር ይአነ ቤለ ምን ገብእ፣ በጋ ሱፉር ለዐለ ነፈር ራክብካቱም ኢኮን፣ ሱሉም እንተ አው ምስሉ ዕላቀት ዐለት እግልከም ኢኮን፣ አው እት ቤትኩም ማጽእቱም ኢኮን፣ አይወ ነፈር ዎሮት ማጽእ ዐለ ልብለከ። እሊመ ኮሮና ሸከክ ዲቡ ልብለከ። ከልሕድ እስባት ሳብት ኢኮን ሸከክ ዲቡ ቱ። እግል ኢልግበእ ገድር። ላኪን ህቱ እብ ኮሮና ሕሙም ሀለ ምን ገ እትለ ለሐዘት እለ ምስዳር ሻፍገት እንደ ነስአከ ምና ሙጅተማዕ ኢፈንቴካሁ ምን ገብእ፣ እሊ ክም እሳት ዕላም ልልዕል ሀለ ኮሮና ምኑ ዲባ እተ ዕያደት ማጽአም ለህለው አንፋር ኩሎም እግል ለክም ምንካት በህለት ቱ። እግል እለ ኢልግበእ እግሉ ተሐጅዙ ወሐቆሃ ፍሕስ እንደ አከድከ እግሉ ተፈግሩ። ሱፉር ይአና ወካርጅ ለጋይስ ነፈር ራክብዬ ኢኮን ቤሌከ ምን ገብእ፣ ለአምራድ ለበዲር ተአምሩ ዲቡ ለአትሐዝዩ ረዓየት ወፍሑሳት ወዴ እግሉ ዐለ ሐሰብ በሊሁ ዳዊ። ላኪን አዜ ሕና እትለ ለሐዘት እለ ምስል ሰፈር ነአጻብጡ ለህሌና እተ ሙጅተማዕና ይሀላ። እተ ቀበት ሙጅተማዕና ጅወ ነብር አክል እሊ ምኑ ለትረከበ አለቡን ወዲቡ ይሀላን እምብል ሰበት ህሌና ለኢኮን ሐልፋ ምኔና ሙጅተማዕ ሀላ እምበ ምንጌ ላኪን ላዝምቱ ለገብአ ልግባእ ነፈር ስዕለት ወሐዝ ብእቱ ምንጌ ወዴክ ትንፋስ ዶል ወዴ ናይ ኮሮና ፍሕስ እግል ልግባእ እግሉ ማለ ለንትዐዴ እተ ደረጀት እግል ተህሌ ቱ። ዲብ እሊ እግል ኢንትዓደ ላኪን ለሕውዳም እንደ ሐጀዝናሆም ዓፍየቶም እብ ከፎ ክም ትደመን ነአክድ ወለ ሙጅተማዕ ዓም ህዬኒ ምን ኮሮና ክም ልድሕን እንወዴ በህለት። አዜ መሰለን ዲብ ብዕዳት መዳይን ዶል ትርኤ፣ ለሕማም ክማ ዲብ አቅሊም ምግብ ሌጣ ሀላ እንደ ትበህላ ሰበት ለአምኖ፣ መሰለን ሐቆ ፈትረት አዳም እግል ነአሻርክ ቱ ምን ከረን ወምን ናቅፋ ረአዮም እግል ለሀቡናቶም ከፎ ገይስ ክምሰል ሀለ። ላኪን ምን ልብሎ መሰለን ናቅፋ ሐቆ ትነስእ አለብና ለሕማም እሊ ትረአ ዲባኒ፣ ከፈርሀት ይአለብናን እንደ ትበህለ ለአዳም ሐረከት ክም ብዲር እግል ሊደያ ለሐዜ። ለቀራር ላኪን እብ ደረጀት ወጠን ሰበት ቱ፣ እግል ዎሮትከ ለሀለ ወኢለሀለ ክሉ እግል ልክፈል ቡ፣ ሐቆ ትበህላ እግል ልክፈል ቡ። ከእሊ ለሀመለ ለአፈርሀካ፣ ተጃርብ ናይ ብዕዳት ድወል ዶል ትርእዩ፣ መሰለን ከረ አሜሪካ፣ ሰልፍ ለተበዐያሃ ገበይ አው ለሲያሰት ለተበዐዋ፣ አዜ ዐውል ተደፍዖም ክምሰል ህሌት ንርኢ ህሌና። መሰለን እትሊ ወቅት እሊ አሜሪካ ሐቆ ርኤከ 644,348 ባጽሓም ዐለው፣ ወለሞተው ህዬ ክመ ንርኢ ህሌና፣ 28,000፣ ጠብዓን ለበርናምጅ እሊ ለእግሉ ንታብዕ ህሌና ላይቭ አፕዴት ሰበት ወዴ፣ እቡ ቱ ፋግር ለጸንሐ። ከአሜሪካ ሐቆ ርኤና አዜ መሰለን፣ ዐደድ ለሞተው 28,554፣ ለሐየው 84,000 ልብል ሀላ። ከእሊ ዕልብ እሊ ዲብ አፉካ ዶል ትብሉ፣ ዲብ ሐተ ደውለት 28,554 ነፈር ሞተው ዶል ትብል፣ ለለአፈጅዕ ቱ ጠብዓን። አይወ፣ አይወ። ለመደጋግ እቡ ደረጀት እግል ሊጊስ ክምሰል ቡ ቱ ለለሐብረና። አይወ። አዜ እት ኤሪትርያ እሊ ዶል ትርኤ፣ አክል ሕድ ምግል ቲደ ክም ብከ ወለትትበህለከ ህሌት ሐብሬ፣ እብ ዋጅብ ኢወዴካሀ ምንጌ፣ ሕነ ኢኮን ላመ አሜሪከ ለጥውር ሕነ፣ ጥውራም ሕነ ወሐከይም ሰብ መቅደረት ዐበይ ብነ ወአላት ብነ እንደ ልብለ ዐለው፣ ዮም ሌለ ምን ቅድረቶም ለዐል እንደ ጌሰ እሊቱ፣ ለዐበ ዐደድ ናይ ሐመይም ወለዐበ ዐደድ ናይ መይቲን ወኩሉ ሳድፎም ለሀለ። ከአዜ እተ መደይን ለብዕድ ይሀለ እግል ኒበል ገአነ ምን ገብእ፣ ኮግል ኒበል እንገድር ከማን። ለአኑ ለመደይን ዲብ ኤሪትርያ አስክ ህለያ፣ ወሕና ለሻክና እተ እብ ጥያረት ሌጠ ዋድያሙ ሰበት ህሌና ለኢኮነ፣ እብ ሕዱድ ማ ለአታ እግል ልግባእ ገድር። እብ ሕዱድ አቴ ለመደይን ከረን ይበል፣ ናቅፋ በል፣ እብ ሰነይ እብ ሕዱድ እንደ አታ ዲቦም ዲቡ ክምሰልሁ ለመስል ሕማም እቡ እግል ልምጽኦም ገድር። ደሓን ህሌና ትብሎ እግል ልብዛሕ ዲቦም ወእግል አመት አልሀባ እግል ዐውል ለአትፈዐና ገድር። በት እሊ መትሀማል ኢለአትሐዜነ፣ ቀራር ናይ ደውለት በህለት፣ ሕና ዘ ሆይ አዝሞ ምኔና፣ ሕና ዘ ደሓን ህሌና ወሊ። አነ ናቅፋ መሰል ሰኔት አያም ኮለጅስ ምን እለ ናይለ ኮለጃት ሐቆ ጌሰው ሐጅዘዎም ልብሉና ዐለው። ክልኤ አምዕልተ እግለ ሐጅዘዎም ይአምርኒ፣ ላኪን ለጠለበት ወበርዱ ሙጅተመዓት ገለ ገለ አካናት፣ ቀርያት ሚ ቤለው፣ እሊ ጠለበት ልእሎም ተመጽኡና ህሌኩም ሕማም ብጉል ልምጽኡናቱ። እግል ርሖም እሊ እንጀው ኢኮን ወግና እግል ለክሙናት ሰበት እሊ ምግል ልግባእ ገድር ለዐይነቱ። አዜ እተ አካንከ ዎሮ ከዲባ እተ ሀላ ተሐጀዛ ምን ገብእ፣ ለሕማም ዲቡ ሀላ ምን ገብእ፣ እታ ሆ እሊ ትወደ። ለአኑ ድወል ሰረን ምን ነፋያ እት አስመረ ዎሮ ትረከባ ምን ገብእ፣ አስመረ ተሐጅዛ ኩላ። ምን አስመረ ፈጊር አለቡኒ። ላኪን ለፋግራ መንካ ክም አለቡ እግል ትትአከድ ሀላ እግልከ። አኪድ። አስክ እለ አኪደት እለ ኢረከብከ፣ ሕሳብከ እግል ቲዴ ምን ድሩሪ ቱ። አዜ ጠብዓን ለፈዛዐት ናይ ሸዐብ እብ እሊ ሌጠ እብ ምን ቤትከ ኢትፍገር ሌጠ ለትትረኤ ኢኮን፣ ክመ ዲብ አክባር ንታብዑ ዐልና፣ ዲብ እሊ ናይ ዮም አክባርመ፣ ዲብ ከረን ወዲብ ናቅፋ እግል ሕጉዛም ሰዳይት ለሀይቦ ዐለው ለልብል አክባር ማጽእ ዐላ። እሊመ ዎሮት ምነ ፈዛዐት ናይ ሸዐብ ቱ። አዜ አምነ ሐሰን፣ መስኡለት መሕበር ወጠን አዋልድ አንሳት ኤርትርያ እቅሊም ዐንሰባ ምን መዲነት ከረን ዲብ ኸጥ ህሌት ምስልና። መርሐባ ብከ አምነ፣ ሰላም ዐለይኩም። ዐለይኩም ሰላም፣ መርሐባ ብከ ሱሌማን። ከይፈ ህሌኩም? መርሐባ። አልሐምዱሊላህ፣ ተማም። ጠብዓን ለርእስ ሳምዐቱ ህሌኪ ምስል ሳልሕ ነግዓይ ህሌና ዲብ ስቱድዮ። ረአይኪ እግል ንስማዕ ወፈቴና፣ ከፎ ህሌት ለፈዛዐት ናይ ሸዐብ መሰለን ዓመተን ዲብ እቅሊም ዐንሰባ ወፍንቱይ የኒ ዲብ መዲነት ከረን። ማዕሌሽ ለሰኣል ሚ ቱ ለትብለኒ ትልሌካ ዲቡ እግል እብለስ። ዓመተን ለፈዛዐት ናይ ሸዐብ ከፎ ህሌት ለቃኑን እሊ ዲብ ጠበጎቱ ወዓመተን ሄኒ ሕድ ዲብ ስድየት፣ አዜ መሰለን ዲብ ከረን ንረአ ዐልና ለመዓወነት እግለ ሕጉዛም ለልትበህሎ ሰዳይት ክምሰል ተሀየበ ገለ ለልብል ዐለ መስለኒ ምን ረዪም ርእየ ዐልኮ አዜ ዲብ ስቱድዮ። አይዋ፣ አይዋ፣ አይዋ። ሚ ወቤልኪ ዓመተን ዲብ ፈዛዐት ናይ ሸዐብ? ወላሂ አወል እሊ መረድ እሊ ጠብዓን መረድ ሌጠ እግል ኒበለ ይንቀድር። መረድ ሀላ ወአምራድ መጽእ ዐላ ወአምራድ ዐደዮ እትለ አምራድ እሊ። ወእትለ አምራድ ዐደዮ ሸዐብነ ፈዛዐቱ ከምሰላ ለቀራር ለሰልፍ ለሕኩመት ለነስአቱ ወኩሉ ሸዐብ ለተዐንደቀ እቡ፣ አቅሊም ዐንሰባመ ምነ አቃሊም ኤረትርያ ሐተ ሰበት ገብአ። ዲብ እለ አቃሊም እሊ አው ዲብ እለ አቅሊም እሊ ብዞሕ ጅህድ ወብዞሕ ከደማት ወብዞሕ ሹቅል ሸቃ፣ ወለሸዐብ ፍዕለን እተ ወቀት ለሰልፍ እብ ኢትትበጽሐኒ እምብል ኢኮን፣ ሸባባት ናይ ዐባይ ሕማም ቱ ልብሎ፣ ዐባይመ ሕነ አባይ እግል ልምጸና እት ለሀይ ህሌና እት ለሀ ልብሎ። እብሊ ያኒ ምን ኢትትበጽሐኒ ለልትበሀል ሀገጊት ዐላ። ሐቆሁ ላኪን ለቀራር ሐቆ ፈግራ፣ ለበርናምጃት ሐቆ ግሩም ተውዕየት ተሀይባ፣ እብ ኩሉ እባ ለትፈናተ እትሓዳት ምን ገብእ ወውዛረት ተዕሊም ምን ገብእ ወእዳራት ምን ገብእ ወናይ ዔቅበት ወጠን አምን ምን ገብእ እብ ኩሉ ሰበት ዝያደት ከደማት ገያሰ ዲቡ ለሸዐብ እብ ዋጅብ እግል ልፍሀመ አንበታ ወፈሀመዩ ወኩል ኦሮ ዲብ ቤቱ እግል ልትገሴ ምነ ለቀረረዎ ቱ። ፈእሊ ወጠን እላ አው እለ ዐድ እላ ምን ኩሉ እግል ልሕፈዘ ሸዕበ ሰበት ቱ ለከድማ፣ ዲብ እሊመ ከደማቱ ወንየቱ ወመዋቅፉ ሸዐብነ እብ ዓመት አርአ ወእሊመ አቅሊም እሊ እብ ካስ አርአ። ፈዲብ እሊ ፈዛዐት ሸዐብነ እሊ ሐቆ መጽአ፣ ክል ኦሮት ሐቆ ዲብ ቤቱ ትገሳ። ሕጉዛም ህለው ምን እዴሆም እት አፉሆም ለልትደረሮ። ሕጉዛት ህለያ እም ዓይለት፣ እሰር ሸሃደ ልግባእ፣ ሕዱጋት ልግባእ፣ እሰር ይታማ ልግባእ፣ እሊ ከፎ እግል ልግባእ ቱ እንዴ ቤላ ምን ሸባባትና ወምን እትሓዳትና እንዴ አንበትካ ዝያደት ዲብ ናይ መሳዐደት እግል ልእተው እቱ አው ህዬ እግል እላ ሰልፍ እግል ንክደማ ወጅበና። ኩሉ አዳም ሐቆ በልዓ፣ ሐቆ ሰታ፣ ሐቆ ትረይሓ ቱ እግል ኩሉ እግል ልካፍሕ ለቀድር። ፈምስል እላ ህግየ እላ ወምስል እሊ መካፍሐት ናይ እሊ ሕማም ዐደዮ እሊ እት ቤትከ ትገሴ እምበል ሐተ ፋኢደት ኢለላህ ሺሽ ተካይ እግል ልትገሴ ሰበት ኢቀድር ልእሰር እላ ለትበገሰው እግላታ ከመ ዲብ ተለፍዝዮን ርኤናሃ ሸባባት ምን ደዋይ ሐምስ ቶም ለትበገሰው። ያኒ ክልኦት ሻብ ቶም እብ ናዮም ምራድ ማሻአላህ ትበገሰው ወብዕዳም ህዬ ተለዎም። እት ደዋይሕ ሰልአስ ጌሰት። እተ ከምሰሌሁ እብ እማት ካስ ሰበት ኢትርኤት ቀደሜሁ ሰበት ገብአት ቱ ምስለ ለዐላ አዜ አዳም ግትንቀም ወአዳም አሊ ግትኢደት በህለ ዲብ ኢኮን ዲብ ዖና ከማን ዝያደት እማት እንደ ተዐንደቀያ እግል ክልኤ እስረት ለገብአ እሊ ሰዳይት እሊ ከማን ሃይባት ዐለያ። ፈለሸዐብና እብ ዓመት ዕንዱቅ ህላ እግል እሊ እሰር እሊ እግል ለሀብ ወለዕንዳቀቱመ እብ አዜ ቱ፣ እብ አዜመ ብዙሕ እግል ልተላሌ ቱ። እሊ ሰልፉ ቱ ልሰዕ ሸዐብና ዕንዱቅ ህላ ወዋስል ህላ ሐቴ እት አብያቱ እንደ ትገሳ ምን ሕድ እንደ ሬማ ፈግር እንደ ሀለ ኦሮ ነፈር እግል እስቤዘት አው እግል ክዳር አው እግል አይ ሓጀት ከደማት ናይለ እስረት ለትረክቦ ሌጠ እግል ሊዴ ወለብዕድ እት አብያቱ እንደ ትገሳ እተ ከምሰሌሃመ ሄኒ ግሳየት አምበል እሊ ፋኢደት አለበ እንደ ትበህላ ለሸዐብና ልሰዕ ከደማቱ ዋስል ለሀላ እግል ሕጉዛም ወእግል እሊ መጻግም ለቦም ሐል እግል ልርከቦ አው መሳዐደት እግል ልርከቦ አው ሰዳይት እግል ልርከቦ ወድዎ ለህለው አው ወድዮ ለህለ ሸዐብና እብ ሕበር ለልትቀየስ ኢኮኒ። ልሰዕ እብ አዜ ቱ እሊ እምቡተቱ ቱ እብ አዜመ ሸዐብና እግል እሊ ምሮቱ ሳድድ ህላ አው ህዬ ዝያደት ዕንዱቅ ህላ እግል ኢበል እቀድር። እብ ተውዕየት አው ፈዛዐት ናይ ሸዐብና ሌጠ እንርእዮ እንደ ህሌና ሀላ ዲብ ከረን አዜ ዲብ እለ አቅሊምና በህለት ዐድ ተከሌዛን ህላ፣ ዔለ በርዕድ ህላ፣ ዲብ ሐጋዝ ህላ፣ ዲብ መዲነት ከረን፣ ዲብ እለ አዜ ዝያደት ዐረብየት ህሌት እብ መክሮፎን ለትትሐረክ ዝያደት እግለ ሸዐብና ህዬ ዝያደት ፈዛዐት ለትሀይቦመ ህዬ ሰዳይት ገብአት እግሉ። እበ ለትፈናተ ሉቀት በህለት። እብ ትግረ ልግበእ፣ እብ ዐረብ ልግበእ፣ እብ ትግርኛ፣ እብ ብሌን። እለ አዜ ዝያደት ለሸዐብና እተ አብያቱ እንደ ገብአ ሰምዖ እንደ ሀላ፣ አክል ኢ ለመረድ ዐደዮ፣ አክል ኢ ዲብ ዐድና እግል ለአድምዕ ከም ቀድር፣ ወአክል ኢ እግል ንደገፍ ከም ብዲብና፣ አው አክል ኢ እግል ንትሓፈስ ከም ብዲብና ለገብእ እግልነ ሀላ ተዕብየት ቀሊል ኢኮን እንደ ትበህላ፣ ሸዐብና ኩሉ ፈዛዐቱ ዝያደት እትሩድ ሀላ እግል ኢበል እቀድር። شكرا سيدة آمنة حسن، مسؤولة محبر وطن أوالد أنسات إرتريا من إقليم عنصبة፣ እግል ሀብኪና ተውዲሕ ብስሜት ኩሎም መተቅብለት ንሐምደኪ። شكرا. شكرا، شكرا። አናመ እግለ ተሀየቤኒ በክት ወእግል እሊ ሸዐብነ ፈዛዐቱ እግል ለአተርድ ምን እለ ወሐርመ ዝያደት እግል እሊ ሕማም እሊ እግል ንዳፍዕ ምሮቱ ወበርናምጅ እንደ ወደ ህዬ እግል ሕጉዙ ልግበእ ወእግል ጽጉሙ ልግበእ እግል ልሳዕድ ዝያደት እግል እትፋነ እፈቴ ወለሀብኩኑ በክት። شكرا እግል በርናምጅ ተለፍዝዮን ኤረትርያ። መርሐባ፣ شكرا። መርሐባ። طبعا ክማ፣ ረይሐከ። አይዋ፣ ብዙሕ ረይሐከ። ብዙሕ ረይሐከ። አይዋ፣ ለአኑ እግል ኩሉ እንዳ ሌሌካ መልሕጉዝ ለሀላ እንደ ረኤካ፣ አይዋ። አዘ እሊ ኦሮት ምና ፈዛዐት ናይ طبعا። ሸዐብ ኤርትርያ ቱ እግል ልትበሀል ቀድር። ለፈርህ ለዐለት ኖሱ ለሸዐብ ሐቆ ዎሮክ እት ቤትካ ትገሰት ኤልካሁ፣ ለበዝሐ ክፋል ናይ እሊ መጅተማዕ ናይ ኤርትርያ ምን እዴሁ ጠፉሁ ለነብር፣ ዮምየን እንደ ሸቃ ለልትናበር እብ ግብአቱ ኮግል ልንበርቱ ምግል ልግባእ እግሉቱ ለልብል ፍጃዕ ዐለ። ላኪን አይ ቀራር እንደ መጽእ አው አይ ተቅይር እንደ መጽእ ክቡድ ቱ፣ እግል ትትከበቱ ወእግል ቲደዩት ፍዕልመ እግል ትተርጅሙ ከብድ ዲብከ። ለገብአ ነፈርቱ ሬዚስት ወደ። ላኪን እንደ ልብል ዐለ ህዬኒ ልትአክለም መስሉ ደሐን መጽእ። አዜ እሊ ዎሮ ምና እግል ልግባእ፣ እግል ሊደዩ ለቀድር፣ እብ ሐቆ ሒለት አለቡ፣ ሐቆ ዝሩፍ አለቡ፣ መጅተማዕ ለሰድዩ፣ ሕድ እንደ ትካተፈ ለሳዕድ መጅተማዕ እብ ግብአቱ፣ ያኒ ዝያድ ምነ መጅተማዓት ለብዕድ እግልና፣ ናይና በክት አው ናይና ምነ ብዕድ ብዙሕ ፈንትዩ። አይወ፣ ለፈንቴና ወሀደፍ ሰኒ ቱ። ተማም። ሙምክን መዳኸለት ሐቆ ተሀለ ብዕዳም መተቅብለት ሐቆ እንዳ እተሰልኩም፣ ትሻርኮ ተሐዙ ዲብ እሊ በርናምጅ፣ ዕልብ ተለፎንና 12 24 74 ቱ እግል እትገም እግልኩም፣ 12 24 74 እንዳ እተሰልኩም፣ እግል ትሻርኮ ትቀድሮ። ዲባ ናይካ መጃል ዲቡ ግን ነአቅብል እምበላ ትገብእ ህሌት መዓወነት ወሰዳይት ዲ፣ መሰለን ዲብሊ፣ ዲብ ለትፈናተ አማክን እብ ዐጀለት ለገይስ አዳም ትርእዩ፣ ማስኬራ እንደ ወዳ ማስክ እንደ ወዳ ገይስ፣ ማስክ እንደ ወዳ ገይስ። አክል አይ ተ ምህመቱ አወል? ወላሂ አወል ዓመተን ህቱ፣ ለአዳም ሐቆ ትሕድ ኢትቅረብ፣ ሪምከ ምን ሕድ ሐድድ፣ ምን ተውሕድ ምስል ሐቆ ህሌከ መሳፈት ምትር ምኑ ዝያድ ላቱ እንደ ገአከ ጊስ ለልብል ሐብሬ ህሌት። እለ ህዬኒ ምስለ ኮሮና እክል ሕድ ለተአጻብጥ ተ፣ ለኮሮና ለሕማም ምነ ነፈር ለሕማም ብእቱ ወአው እግል ለህሌ እቱ ለገድር፣ አስክ እግል ልብጻሕ ምን ለባክየ ለባከ እግል ልብጻሕ ኢገድር፣ ምትር ምነ ዝያድ ሐቆ ሀላ ለሪም ናይነ። ለማስክ ምዶል እግል ትሂደዩ ብከ። ሐቴ፣ እዋን ቤት ግፍል እጅትማዕ ዲቡ ህሌከ ምን ገብእ፣ ቤት ግፍል፣ ሸባቢካ እግል ትክሰት ወሀዋ ለአተ ዲበ ወፈግር ምንመ ገብእ፣ ምን ብእቱ ምን አለቡ እቱ ሰበት ኢትፍሁም፣ እሊ ማስክ ለዓዲ እግል ትሂደ ገድር ለአኑ። እጅትማዓት ላኪን አለቡን እምበል እጅትማዓት አለቡ። ሙምክን ዲብኩም ገብእ ዲብ ውዛረት ዓፍየት ወዲብ ውዛረት ዲባ ለሸቁል አለው ውዛራት ሸቁል ማለት ህለው እጅትማዓት እግል ህለ ገድር ቤት ድብእት ህሌት ምንገ ዲቡመ፣ መሳፋትካ እንደ ሐዳትካ ልሳዕ ላኪን ሸክ ብካ ምን ገብእ ማስክ ምን ወደ ሰኒቱ። ተማም። አው ህዬ ረዓየት ናይ ለሐመይም አው ሸክ ለብዲቦም ዲቡ ህሌከ ምን ገእማ ላዝም ማስክ እግል ቲደ ለአትሐዜ። ለአኑ ለማስክ እለ ማስክ ጠቢዒ ልሉም ወደ፣ ንስበት ሐምስ ዕጽፍ ከርዕ ምንከ። በደል ምን አይ ማስክ እንደ ይትወደ። አኪድ ዲብ ሻርዕ እንደ ትገይስ ምወድዩ። አይዋ፣ አዜ ዲቡ ተዘወረ ባል ዐጀለት ማስክ እንደ ወደ እንደ ገይስ ሻርዕ በኑ ተርጀመት አለቡኑ ምን ግልት ሓፈዞ ምን ግልት ደገግ ወድዩ ሀላም፣ ሽውየ ላኪን፣ ዝያድ መደጋግ ሰበት ለርእስክ መደረት ይወዳቱ ደሓን ትብል፣ ለአኑ ማስክ ወዲ ኢለአትሐዜ ትበ ምን ገኤማ ተሀመለ እግል ኢልንስኡ፣ ላኪን ምዶል እግል ሊደዩ ክም ቡ፣ ወለ ሸቀላቱ እስክ ምዶል ወክልኤ እግል ትግበእ በ ምን ልፍህም ሰኒቱ። ተማም። ተለፎን ብና። ኮይስ። ሄሎ፣ መርሐባ። ሄሎ። መርሐባ። መርሐባ ስሌማን። ናይ መርሐባ። መሐመድ? መርሐባ። መሐመድ እንተ? አይዋ። መርሐባ መሐመድ ሕፉን። ከፎ ዐልከ? ሰላም። ኩሉ ሰላም ቱ? ሰላም፣ አልሐምዱሊላህ። ተማም። ናቅፋ ዲብ አክባር ንርኤኩም ዐልነ፣ ማሻአላህ። ዮም፣ እግለ ሕጉዛም ሰዳይት ገለ ንርአ ዐልነ። ከዲብልና ዮም ራፍዓሙ ለህሌና ርእስ፣ መዳኸለት እግል ትውዴ። ትፈደል። ሹክረን። አወል፣ እግል ቅስም አይዋ። አስኒ ሽወያ ዲብ ኸጥ ልትባተክ ምኒና ለተለፎንካ። አይዋ። አይዋ፣ አዘ ዋስል፣ ንሰምዐከ ህሌነ። አይዋ፣ አና ብሊ አርእስ እሊ፣ እግል ኢተደገመኮ ምን ገብእ ለርእስ እሊ ፍዕለን ዲብና እንዴ ኢገብእ ዲብ ኩሉ ዐለም ወዲብ ዐድና ዲብ ኩሉ ዲብ ሱር ወዲብ ፈትን ልትጋየስ ለሀላ ቱ። አልሐምዱሊላህ ቀደም እለ ወሳይል እዕላም ሰምዕ ክምሰል ህሌና ወውዛረት ሳሐ ቁጣም ህለው ልትበህሎ ምን ዳክል እንዴ ኢገብእ ምን በራቶ ወመዋጥኒን ናይ ኤሪትርያ ሰበት ገብአው እንሻላ ረቢ ልሽፈዮም። አሚን። አቱም ወደ እግል ሻፈው እንሻላ ምን እግል ልፍገሮ። በአተላላይ ሕነ ዲብ እለ መዲነት ክማ ልትአመር ሕነ ዲብ ሽቁል ወዲብ ክድመት ናይ ዐመል ትለዐልና፣ ዲብ ዐመል ሽቁል ማይ ነዲፍ ምን ወግሬት ዲብ ናቅፋ እግል ነአቴ ጅሁድ ወዳዕነ ወቀላያ እንደ ነዛምና ምን አመሓዳሪ ስክ ናይ ደዋይሕ ለሀላ ማል ሕኩመት ዴሽ ሸዐብ ኩሉ እንደ ነዘመ ዲብ ሽቁል ዲብ ሕነ እሊ ወራር እሊ ክም መጠጥንቱ ለቀላያ ወለ ተንዚም ለዐለ ጠዋሊ ኩሉ ሰልሐና ወሸቁልና ዲብ እሊ አምር እሊ ከሰኑ በለቱ። አግቡይ ምን ብና አግቡይና ጋፋልና ወዲቡ ንቃጥ ወዴና ወለጅናት አቂምና ምን ዕላማት ተክምሰልያ ምን አመሓዳሪ፣ አልመስኡል ምዴርየት እስክ ናይ ደዋይሕ ወምኑ ተሐት እስክ ናይ ክሎኮታት ወጉጅሌታት ለትትከሬ ወእብለ ኩሉ ወዛረት ሳሐ ለዲበ ምዴርየት ህሌት፣ ዴሽ ወሸዐብ ወዕማል ሕኩመት ኦሮተ ከም ሃሙ ጣብታ ወእስክ እለ ዮም እሊ ኩሉ ለልትበህል ለሀላ ሕነ ዲብ ፍዕል ነአውዕሉ ህሌነ ወዲብ ምግብና ለተሐገዘው ክማለ ትብል ዐልከ አክባር ክማ ርኤኩሙ እሎም ድንሳዕድ ምን ሳቡነቶም እስክ ዝራሮም ለገብእ፣ ደረጀት ሰኔት ህሌና፣ ዲብ ልትርኤ ዲብ ሱግ ረብሸት አለምና፣ ተጀምዕ አለምና፣ እሊ በዲል ልትርኤ ናይ ኩረት ልግበእ፣ ናይ ደያናት ስፖርት፣ ናይ ከኒሰት ወናይ ጃምዕ እተ መዲነት ህለው ከላዊ፣ ኩሉ እሊ አብያት መድረሰት ክማ ቀራር ኩሉ ሰበት ነስአ ወሕነ ክመለ ቤለከ ምን አወሉ እሊ ሸዐብ እሊ ሸዐብ ቃኑን ለለሐተርም ወእብ ገበይ ቃኑን ለገይስ ሰበት ገብአ ወአዴመ ህዬ እግል ሰላመቱ ሰላመት ወጠኑ ሰበት ገብአት እለ ለሂብት ህሌት እብ በትወቀለት ደረጀት ኩልኒና ምስል ሸዐብና ወዴሽና ወአጅህዘት ናይ ክለ ምዴርየት ለለ ናይ ሕኩመት እብ ገበይ ንዝምት ጣብጣም ህሌነ ወእንሻአላህ እግል ንትዐወት ዲቡ ሰእየትና ዐባይ። ሙምክን ሸክለ ተአወዴኩም ህሌት ምን ነባካትኩም ለመጽእ ጠብዓን አዳም፣ ኩሉ ቃኑን እንደ ትከበታመ ለኢገይስ ሀላ፣ ዲብ ክምሰሉ እብ ከፎ ተታብዑ፣ መሰለን ምን ሶዳን አዳም እግል ልምጸእ ቀድር፣ ምን ናቅፋ፣ ምን አፍዐበትማ እግል ልምጽኡኩም ቀድሮ። እሊ ለመታብዐት ከፎ ትርእያ ለፈዛዐት ናይለ ሸዐብ ዲቡ ንትሃገ ሰበት ህሌና። አወል ፈዛዐት ናይ ሸዐብነ ቤለከ ክማለ ቤለከ ለመጅሁድ ኩሉ ንዙም ሰበት ቱ፣ ኦሮ ነፈር ጋሻይ ዲበ ደዋይሕ ልተብሎከ መጽአ ምን ገብእ፣ ያኒ ጠቦቱ፣ ሀል ወልየ መጽአ እንደ ቤሌከ ዮም ወልዱ ክነ ወደ ለቡ ወልየ ምን ሱዳን መጽአ እንደ ቤለው ጠዋሊ ዕያደት ገይስ ወዕያደት አካናተ መከልከሎቱ ጠብዐን ሐሰበ ቃኑን ናይ ወዛረት ሳሐ ሑሁ ልግባእ፣ እሲት ብእሰ ልግባእ፣ ጠዋሊ ቤት እንደ ኢለአቴ፣ ጠዋሊ በዲን ሐብረ ነአሳምቶም ወገይስ ወካልእ መጽአና አለቡ ንሕና። ክማ እላ ትሰአለኒ ህሌከ ለሰኣል በገበዩ ልብለሱ ገብአኮ ምን ገብእ፣ ሕና ምስል መዴርየት ቅሮራ ንትሓደድ፣ ወቅሮራ ምስል ሱዳን ትትሓደድ፣ ብላማ በየ ምስል አዶብሐ ንትሓደድ፣ ወአዶብሐ ምስል ሱዳን ትትሓደድ። እለ እቡ እግል እለን ክልኤ ምዴርየት ለመጽአና እቡ ኩሉ ግፉል ቱ። ዴሽ ወሸዐብ ኩሉ ሐን መራቀበት ቱ፣ ወዲቡ ሐካይም ህለው እግልና፣ ወዲቡ አካን መከልከሎታት ሀለ እግልና፣ ኩሉ ለመጽእ ዲብለ አካን እለ ለአቴ ወኩለ ገበይ እለ ገበየ ቃኑን ናይ ወዛረት ሳሐ ገይስ። ምን አፍዐበት ለመጽእ ከማን ዲብ ስጋት እተ ክምሰሉ ወዲብ በያን ሀለ እግልና፣ ኩሉ እሊ እንደ ትረአ ዲብ እሊ ለጠበጥ ምላጭ ምላጭ መጽአ ምን ገብእ፣ ላኪን፣ ሽውየ ለረከ ዲበ አያመ ሰልፍ ምን እትጃህ አፍዐበት ሐልፎ ዲብነ ዐለው፣ ወእትጃህ አፍዐበት ለምዴርየት ምስል ምዴርየት እንደ ትፋሀመ፣ እትሊ ወቅት እሊ የምክን ደሐን ሀላ እግል ኒበል እንቀድር፣ ላኪን ዲበ አያመ አወል ረብሸት ወደ ዲብና ወአዝዐጀና። ضرب المثال፣ ሕና የምክን እለ ገበይ እለ ክምሰል እሊ ሕነ ጣብጣመ ህሌነ ምን ልትጣበጥ ዲበ ካልእ አማክን ኩሉ እሊ ሕማም እሊ ስሜቱ ዲኢኮን ሕሙሙ ዲብ ዐድና እግል ልእቴ ኢቀድር ልብል ወግም ብና። ተማም። ሹክረን አሕመድ ሕፉን ምን ናቅፋ መሻረከትከ ሐምድ። ክመ ለቤልካ ለሕማም እሊ ዲብ ዐድና ስሜቱ ሌጠ ተርፍ እንዲኢኮን፣ ለሕማም እግል ለሀሌ ኢኮኒ፣ ኩሉ ሕኩመት ወሸዐብ ምስል ሐቆ ከድመ ወፍዕለን ከድም እላ። እንሻላ ለደረጀት እላማ እንበጽሓ። ሽኩረን መሐመድ። ጠብዓን ለመዳኸለት ምን ነቅፋ ጸንሐት መሐመድ ዕፉን፣ ለፈዛዐት ናይ ለሸዐብ ብዙሕ ረይሐከ ማሻአላህ፣ ደረጀት እላ። ማሻአላህ። ተማም። ተማም፣ ተለፎን አለብናኒ። ከማ ሸረሕ ለጸንሐ፣ ለሸዐብ ኖሱ መባደረቱ ገበዩ ለዐቅብ እላ በህለቱ፣ አማክን አዳ ለመጽአ አዳም ሄኒ ዲባ ናይ መከልከሎት አማክን ዲቡ ለአትዮም፣ ወለአምዔላት ክምሰል ጸንሐው ሄኒ እንደ ተአከደው ለአፈጎሮም በህለቱ። ከዓመተን ለፈዛዐት ናይ ሸዐብ ሰኒ ህሌት። ክም ካልኣይት ዲብ ኤርትርያ፣ ክማ ዲብ ለትፈናተ ወቅት ለልትሸራሕ፣ መስአለት ናይ ሕክምና ዓም ዲብ ኩሉ አማክን እላ፣ በሊ ፓብሊክ ሄልዝ ለእምብሉ በህለቱ። እሊማ ዶሩ ከፎ ትሸርሑ? ተቅሪበን እሊ ዶር ናዩ ቱ እዚ። ምን ለአኑ እሊ ሕክምና ዓም እንደ ትብል፣ ሕሙም እንደ መጽኤካ እት ሙስተሽፋ ዐያሁ ለሸርሕ እግልካ ሌጠ እንደ ኢገብእ፣ ሐቴ እግል ኢልሕመም አው ሄኒ ክእኒ ለመስል አምራድ ዐደዮ ዶል ሳድፍ ሄኒ ምኑ እት ብዕድ እግል ኢልዕደ ለልትነሰእ ምስዳራት ሀለ። ምን ድምኑ እሊ ለአዜ ገብእ ሀላ እግል ኮሮና። ክምሰልሁ ለኢትጸበርካሁ ሓላት ዶል ልትፈታሕ፣ እሊ ጅሃዝ እሊ ናይ ዓፍየት ዓም፣ ፓብሊክ ሄልዝ ሰክተር ናይላ ውዛረት ዶር ናዩ ልተልሄ። ህቱ ሄኒ እግል ልትሐጅዝ ለወጅቡ ለሐጅዝ፣ እግል ልትዓለጅ ለወጅቡ ለዓልጅ። ለአኑ ላዝም አዳም አስክ ነብር ሀላ ለኢትጸበረዩ ወቀደም ለርእይሁ ለኢለአምር ሕማም ክም እሊ ናይ ኮሮና እግል ልሳድፉ ሽእ ጠቢዒ ቱ። እግልሚ ንበል፣ አዜ ኮሮና እግል ኖሱ ምን ሔዋናት መጽአ ልትበህል። ዓመተን አውድ ሚን አድም ለልሐምሙ አምራድ ሄኒ ምን 70 ምን ምእት ለዘይድ ኩሉ አምራድ ምን ሔዋናት ዕላቀት ለቡ፣ ምስል ሔዋናት ዕላቀት ለቡ ቱ። ምን ሔዋናት እንደ ሪምና እግል ንንበር ማህየ ይንቀድርኒ። እንበልዑ፣ ሐሊቡ እንሰቴ፣ ምስልና ለነብር ሔዋናት ሀላ ክም ደማሚ ወአክላብ ወኩሉ። ዐሻን ክዳ ለኢትጸበርካሁ ሕማም ጀዲድ እግል ልምጸእ ቀድር፣ አው ቀደም እለ ለነአምሮ ሕማማት ቀዳም፣ ክም ካኒፎ አብዴናሁ እንደ ልትበህል አካን ሐቴ እባ በለሽ ልብል ፈግር እታሁ ፓብሊክ ሄልዝ ምሽኑ መጽእ ከእግሉ እታሁ ለሐጅዙ ከርዖ ኩሉ ለአዳም ክም ኢለክም ወዴ። ከዶር ናዩ ዐቢ ግብአቱ ቱ ዝያድ ካብ ሕና እትለ ዘህሌናሃ ምስለ ሕኩመቱ እንደ ሳዐዳ ውዛረት እዕላም ለከስሶም ጀሃት ምስሉም እንደ ሸጋ እሊ ሕማም እሊ ተአካኑ ክም ጠንሽሽ እግል ሊደዩ ለነስአያ ምስዳር አስክ እላ ክመ ብዕዳት ምን አተየን አስክ እላ እብ ዐደድ ብዙሕ ወስክ ዲበን ለሀላ፣ ክምሰለን እግል ኢልወስክ ሳዐዴና እግል ኒበል እንቀድር። ለአኑ ህቱ ዶር ናዩ ልተልሄ፣ ምስሉ ምን እንደ አሻረካቱ ሄኒ እግል ልትዓወት እቡ ክም ቀድር እሊ እሉ ሸገ ሀላቱ። ተማም። ተለፎን ብና። ሀሎ፣ መርሐባ። ሀሎ፣ መርሐባ። አህለን። ሀሎ፣ መርሐባ። ስሌማን። አህለን። أخبار؟ الحمد لله. زبون جديد عبد السلام حسن من كرن. مرحبا عبد السلام، تفضل. መርሐባ ስሌማን፣ ብዛዕባ ናይዚ ኮሮና ቫይረስ ዳርጋ ብሓፈሽኡ ጽቡቕ ኣለና። እቲ ስድራ ቤት ይከታተሎ እዩ ኩሉ እቲ ማዕሉማት። ላኪን ሓንቲ ብዛዕባ ናይ እዚኦም ክታበት ናይ ቆልዑ እየ ክሓተካ ደልየ ነይረ፣ ወይ ከተመሓላልፉልና። ነቶም ክታበት ናይ ቆልዑ ናይ 3 ወርሒ ደው ኢሉ ኣሎ ገለ ኢሎምና ኣለዉ እሞ፣ ሕጂስ ከመይ እዩ? እሊ ዲብ ከረንቱ ቤለውኩም ክምሰሉ? ኣይዋ፣ ኣይዋ፣ ዲብ ከረን፣ ዲብ ጆኮ። ላኪን ለማዕሉመት ለብናቱ ለክታበት እብ ርትብት ገበይ ክትዋስል ክምሰል በ፣ ላኪን ደሓን ሳልሕ ዝያድ ተውዲሕ እግል ሀበካ ዲባቱ። የላ ኸይር፣ መርሐባ። ሽክረን፣ ሽክረን ሐሰን። ህቱ፣ አዜ ለአዳም ከሆ ገበይ ለዋጅባቱ ወዴ። ብዛት ምንኩም ክማላ ልብል ሀላ፣ እግል ተጥዒም ዕለቱ ለተመት ዲቡ፣ ሕክምና ለተሃብዖ ሰብ መዋዒድ ህለው። እተ መዋዒዶም እግል ሊጊሶ ዕያዳት ድጉእ ይሀላ ንሸገ ህላ። ለክድመት ናይለ ዕያደት ትሸገ ህሌት። ላኪን ከፎ እሊ እግል ክድመት ለርከብ እተ ዕያደት መጽእ ለሀላ ነፈር ዮም ሐዲስ ሓለት ህሌት። ምና ሕሳቡ እንደ ወዴ፣ ህቱ እት ብዕዳም እግል ኢለዓድያ ወምን ብዕዳም እግል እንደ ነስአያ እግል ቤቱ ኢሊጊስ ሚ መደጋግ እግል ሊዴ ቡ። ለተሀየቦ ሓብሬ ሀላ፣ ወላመ ዕያዳት ክማ በዲሩ አዳም እት ሕድ ጅሞ ወሶት ረፍዐ ዶሮ እብላ ለስዕል ወሮት እብላ ዱዩግ ምስል ኢሀላኒ። ለአትራዩሙ መሀላ ክነ ውዴ፣ ሀዋ ክም ለአተ ዲቡ ወምዶል ለአተ ከወደ ኩሉ ተርቲቡ ጻብጥ ቱ። ላኪን ለባጥራ በርናምጅ ናይ ሰሐት አለቡኒ። እነ መዋዒዱ እተ ዕለቱ ገይሰ ዘነ ማለ ለሃ እሲት መለህየት ተሰለት ቤክና ገይሰት አክተበት ከአቅበለት። ምን ይደ ቤለተኒ ጊስ ዮም ሸገህ ለአክተበት ከአቅበለት። عشان كده ሀላ። ሀላ። በስ መምክን ሱእ ፋህም ኢልግባእ ወመህየኒ አው እቶም ክመ ለቤልካ እግሎም ሌጠ ለከስስ ኖሶም ናዮም መሻክል እቡ እግል ዶሉ እብ ጦራም ህሌና ቤላም ህለው እንጌ ናይ ለዕያደት እስመ ሽኑ። ላኪን ከለል ቡ እግል አጀኒት ዲብ ወቅቱ ሐቆ ኢተሀየበ ህቱ እተ ወቅቱ እግል ልትሀየብ ወጅቡ። ሓለፋ ምንጌ ላኪን ምሽክለት አልቡ እተ መጽአ ዲበ እንደ ከተብካሁ ሐቆ ሀተ ምን ሕድ እግል ልትራየሙ ለቡ ለተግርሕ ለልትሀየበ እዜ እት 45 ለአነብት፣ አወል ውልድ ክም ቤላ ለአነብት ለልትሀየቡ ሀላ። አስክ ክልኤ ሳምን ኢነስኡ ምንጌ እግል ዶል ውላደቱ እግል ልንስኡ ለወጅቡ፣ አስክ ክልኤ ሳምን እግል ልንስኡ ገድር። ሐቆሁ እት 45 ዮሙ ነስእ፣ ሐቆሁ ሸህር ሸህር ፈናትዩ ይብሉ። እተ 45 ኢመጽአት ክልኤ ሸህር መጽአ እንጌ፣ እተ ክልኤ ሸህሩ ተህይቡ ትቱመ፣ ሐቆሃ ሸህር ሸህር እንደ ፈናቴከ ለተጥዒሙ ክም ለአተምም ወድዩ። አዜ ሐልፈቱ እንደ ቤላ ብዘሕ ኢልሻቀል፣ ላኪን እተ እለ ለአነብቶ ዲበ ወቅት እንደ ጌሰ እግል ለአክትቡ ገድር ወልዱ። ተማም። ተለፎን ብና። ሀሎ፣ መርሐባ። السلام عليكم. وعليكم السلام ورحمة الله. سليمان عبي وصالح نقاش. مرحبا. مرحبا، أهلا وسهلا. إن شاء الله تمام. إبراهيم محمود يتبع. مرحبا إبراهيم، تفضل. مرحبا. مرحبا. مرحبا إبراهيم. إن شاء الله تمام. الحمد لله. والله يا أخي، እንሰር ዲብ እሊ ለንርእዩ ለህሌነ ንሕና ዲብ እለ ዲብ መዲነትነ ርኢና ምን ገብእ፣ ለአዳም አስክ አዜ ለተውዕየት ወላ ምመ ተህየበት ለሸዐብ ሰምዒ ህላኒ፣ ወብዝያድ ለሐረከት የነ ብዝሕት ህሌት። عشان كده አና ምግብ ለሐዜ ክም ስለከ ስሌማን፣ ሙምኪን ለአዳም ክልኤ ዓይነት አዳም ቱ። ኦሮት ህላ፣ ያኒ፣ እንዳ ሰአልካሁ ህገ ሰሜዕ፣ ከሐብሬ ነስእ ምንካ ወለ ሐብሬ እበ ልትቀየድ። ኦሮት አለ ሄነ ምንመ ተህይቡ ለሐብሬ ናዩ ኢሰምዐ ለሐብሬ ናይከ ኢገይስ እባን። عشان كده አና ምግል በሎ ፈቴ ክምስለከ፣ ሙምኪን ደውለትና ሚ ናሰት ህሌት፣ አው ብሄ አያ ባጽሐት ህሌት፣ ሙምኪን እለ ቀራራት እሊ ልከይድ አዳም ሙምኪን እግል እሊ ቀራር ሸለል እንደ ቤለዩ ዲብ ሻርዕ ለገይስ ወተጀመዓት ለወድዉ ህለው ምን ገብእ ምስዳር ትነሰእ እቶም ህሌት ቀደም እለ ወኢኮ እግል በል ሐዜኮ ወትትነሰእ ይህሌት ምን ገብእ ሄኒ ኦሮት ሀለ፣ ያኒ አዳም ሽደት እት ሐዝዩ ሽደት እግል ልትጸበጥ ወለያነት እት ሐዝዩመ ሄኒ ለያነት እግላት እግል በል ሐዜኮ። ተማም። መርሐባ። ሹክረን እብራሂም። ዲበ ፈዛዐት ናይ ሸዐብ ዲበ መጽእ ሌና፣ ያ። አይዋ፣ አዜ ሰራሐ ቀራር እንደ ልትሀየብ አው አይ ነፈር እለ ውዴ እንደ ቴልካሁ ኩሉ ለአዳም ለአክተልፍ። ኩሉ ክማ እለ ቤልካሁ ለነፍዝ ወለአልተዝም ሀላ፣ ወለ ኢለአልተዝም ሀላ፣ ወሰሩ ኢልትከበቱመ ሀላ። አዜ እሊ አንፋር ልእሎም ልብል ሀላ፣ ሐቆ ቀራር ፋግራ ወሐቆ ሐብረ ተህየበት፣ ወለ ሐብረ ሄኒ ቀራር እግል መስለሐት ናይ ቦሮ ኢኮን፣ እግል መስለሐት ናይለ ነፈር እግል ኖሱ ገይስ ለሀለ ነፈር፣ እግል መስለሐትካ ቱ። ፈጅር ፈገርከ ምን ገብእ ወእጅትማዓት ወዴከ ምን ገብእ ወክእነ ሐሰላ ምን ገብእ፣ መደረት እት ርሕከ እግል ትጅሬ ቱ፣ ወእት ሙጅተማዕ መደረት እግል ተአጅሬ ቱ። ሐቆ ትበህላ እለ እንደ ትከበተየ እብ ዋጅብ እግል ልነፍዝ ወጅቡ። ኢወደየ ሙ ምስዳር ነስእ ቱ፣ እሊ መምክን ንሕና ዘ እግል ሰላመትካ ቱ፣ አይ ነፈር እግል ሰላመትካ ቱ፣ እግለ ሰላመትካ ሕሰብ። እግል ሰላመትካ ኢትሐስብ ገአንገ ምስዳርመ እግል ትትነሰእ ቱ፣ እስሮ እግል ልሳድፍ ቀድር ወገሌ። ላኪን እግል ልትአሰር ቡ ኢትብልኒ አዳም፣ ለአኑ እግለ ሰላመቱ ኖሱ እግል ልሕሰብ ወጅቡ። ላኪን ሐቆ አነ ሰላመቼ ይዐቅብ ቤላ፣ ሰላመትለ ሙጅተማዕ እበ ናዩ ሐረከት ሰላመት ናይ ሙጅተማዕ መደረት አተ ዲበ ገአት ምንጌ፣ ምስዳር ክብድት እግል ትትነሰእ ቱ ትገድር። ክም እምር ህዬ ሚታ እግል ሰላመትካ እለ ገበይ ብቆታ እንደ ትበህለ ሕኩመት ተዓቅበካ ወጄሽ ለዓቅቡካ ወፖሊስ ለዓቅበካ። እዚ እሊ ዲባ እግል ልግበእ አለቡ። እግል ልግበእ አለቡኒ። ለአኑ እሊ ነፈር ለእግልካ ለዓቅብ ሀላ ወአርድያት እንደ ፋግረ አዳም፣ አጅህዘት ናይ አምን፣ ውዛረት ድፋዕ እንደ ሽቅሎም ሐድገው አዳም አየት ገይስ ህሌካ ጊስ አቅብል፣ ባየት ሐልፍ ብል አቅብል ክመ ኢቲደን ወአዳም ምስሎም አነ እግል ጊስ ሐዜ ህሌኮ እንደ ልብል ማ ማዕቁል። አዜ እሊ እግለ ሙጅተማዕ ለዓም ኢረምዝ፣ ላኪን ለአንፋር እሎም ልሑዳም ለክምሰልሁ ወዱ ዐለ ለእገል እሊ ነፈር እተ ሻሬዕ እግልካ ባጥር ሀላ ወእግልካ እግል ልምናዕ እግል ሰላማትካ ፋግር ህቱመ ሽውየ እግሉመ ምን ተሐስብ እንተ እግለ ሰላማትካ ባጥር ክም ሀላ እንደ አመርከ ደሩሪ ለአፋግራካ ሓጀት ይህሌት ምን ገብእ ምን ቤትካ ይተፍገር፣ ተቤትካ ትከስ። ህታት አለኪ። ተማም። አዜ ከማ ማለ ለሰምዐናሁ፣ ጠብዓን ዲባ ግዋረ ድወል ዶል መጽእ፣ ሱዳን ምን አትኒን ለአንበት ዲብ ከርቱም ሌጣ ሓጅዝ እግል ቲዴ። ሓጅዝ እግል ቲዴቱ፣ ከናይስ ወመሳግድ ኩሉ እግል ልትጋፈልቱ፣ ገለ ለልብል ሐብር ዐላ። ጠብዓን ለሕማም እለ ህዬኒ ክማ ቤልካው፣ ዲብ ዐድከ ወለ ምን በይንከ እንደ ትከልከልከ ኢትነብርኒ ጠብዓን። አዘ እበ እድንያይ እሊሃ ዶል ትርእያ ከፎታ። እቱ አሳሰን ኤሪትርያ አወል ሐቆማ ለኮፍ ናይለ ሕማም መጽአ ተንቢህ ዓም ህዩብ ዐላ፣ ሸዐብ ኩሉ ሐብሬ ህይቡቱ ዐለት። ወለከባደት ናይለ ሕማም እንደ ትረአመ ህዬኒ ጥያራት ባጥራ ወለሐጅዝ ምን ዮም 1 ሸህር 4 ለለአንባተ ህዬኒ ዎሮት ከእት ቤቱ እግል ልትገሴ ተዐለነ። እለ አዜ በይንከ እለ እንደ ወዴከ ለድወል ለብዕድ ክምሰልሁ ኢወዳ ምን ገብእ ኢትትዐወትኒ። ለአኑ ሕማም ሕዱድ አለቡኒ። ቤንና ወቤን ሱዳን ሕዱድ ስያሲ እግል ለሀለ ገድር። ሕዱድ ናይ ሕማም ላኪን ይሀላኒ። ለሕማም አርድ ትሕት ለወቅቱ ወለሕማም ምኖም እግል ልምጽአና ገድር፣ ምኒና እግል ሊጊሶም ገድር፣ ኢትዮጵያ፣ ጅቡቲ ኩለን ለህታንመ እተ ክምሰልና ሕሳበን ኢወደያ እንጌ እተ ቀበተን ለህሌት ሐረከት ይሐጅዘያሀ ምንጌ ወንስበት ናይለ ሐመይም እተ ደውለቶም ክም ልውሕድ ወለጽቡጣም ህለው ክም ልትዓፈው ኢሸገው ምን ገብእ፣ ሕነ ለእላ ሕነ ለእግል ኒዳየ ዋጅባና ወዴና ከላስ እንደ እምቤ፣ ከባብና እንደ ወቀልና ኢለአትገሴናኒ። በት እሊ እሕትማል ምስል ሱዳን ልግባእ፣ ምስል ኢትዮጵያ ልግባእ፣ ምግል ሊደው ክም ቦም ተጅርበት ናይና እግል ንንስኦ፣ ምግል ኒደ ክም ብና ናይ ምኖም ተጅርበት እግል ንንሳእ ሽእ ድሩሪ ቱ። ተማም። ዓመተን ላኪን ለፈዛዐት ናይ ሸዐብ ዶል ትርእያ ምስል ኩሉ አጅህዘት ሕኩመት፣ ውዛረት ዓፍየት፣ ውዛረት ድፋዕ፣ አንፋር አምን፣ ፖሊስ፣ ለእሉ ሸርኮ ህለው ሽቁል፣ ኩሎም እዳራት ዲብ እሊ ሽቁል ፍሩራም ለህለው እብ አማን ሐምደ ዶር ዐቢ ልተለው ህለው። ወእንሻአላህ ህዬ እንደ ተዓወትና እንፈግር ምኑ እሊ ሕማም እሊ። ብዘሕ ሐምደካ ሳልሕ መሐመድ ስዒድ ነግዓይ እግላ እሉ ሀብካና ሐብሬ። ዲባ መጽእ ወቅትመ እንሻአላህ ዝያድ ተውዲሕ ሐቆ ለአትሐዜ መጽእ ወተውዲሕ ተሀይበና። ሽክረን። ሽክረን። ከሐይሳም ወሐይሳት መተቅብለትና ክልለ ሰዓት ለ ድልያም ለዐልና በርናምጅ ዲብላ አትማም ህሌና። መሻረከትኩም ወዓመተን ህዬ እግል በርናምጅ ታብዖትኩም እብ ስሜት ኩሎም መተቅብለት ንሐምድ። ሽክረን።